ܓܪܫܐ ܬܪܝܢܐ. ܕܐܟܝ ܙܝܥܝ ܓܘܫܡܢܟܐ ܘܛܟܣܐ ܫܡܫܝܐ. ܒܣܢ، يعني بحث، ܙܘܥܐ ܕܦܠܝܛܐ، حركة الكواكب. ܢܝܫܐ ܕܚܘܦܛܐ، ܕܐܘܐ ܚܕ ܚܘܦܛܐ، ܚܨܚ ܢܝܫܐ ܡܢ ܕܝܗ ܗܕܦ ܕܝܗ ܡܘܕܝ ܝܠܗ. ܕܐܟܝ ܟܕ ܦܠܝܛܐ ܕܐܪܥܐ ܙܝܥܐ ܓܘ ܐܬܝܪܐ ܒܣܘܪܗܒܐ ܩܘܪܒܐ 30 ܟܝܠܘܡܬܪ̈ܐ ܓܘ ܪܦܦܐ، ܟܕ ܐܬܠܝܪܐ ܚܫܒܗܢܐ ܙܘܥܐ. ܐܡܪܐ ܐܪܥܐ 30 ܟܝܠܘܡܬܪ̈ܐ ܓܘ ܚܕ ܪܦܦܐ، ܚܕ ܣܘܪܗܒܐ ܪܒܐ ܚܝܠܢܐ ܝܠܗ. ܒܣ ܐܚܢܝ ܠܐ ܪܓܫܚ ܒܐܗܐ ܙܘܥܐ. ܘܩܘܪܒܐ تقريبا ܕܐܟܝ ܡܛܝ ܣܘܪܗܒܐ، ܡܢ ܚܕ ܛܝܪܬܐ، ܛܝܣܬܐ، ܢܦܘܬܐ، ܠܐ ܡܨܝ